Meni juga. Perma ada. Perma sura. Amadam mumya delu. Yusa thare ada. Kulure amyenga nene gilisi. Jemaah meni kura inga go. Tidak ada wari tu pansin delu. Yusa thare. Daka. Jemaah meni le aukam. Jemaah ngemya gale. Dogu di jemaah men pansin delu. Yusa thare. Daka eri jemaah wiga. Lubi go. Oh, pada itu ni nilaro, hukap jemaah meniaga, mati dewu. Lupa pada itu ni nilalu, tercoga, tercoga biru, terjatian do, begini dia, sanya, begini dia. Tuh hukap selanji do, jemaah meniaga mieni dia. Wah, tuhku, ini jemaah meniaga pansin lagi tak belu, pansin le wara ha, kawa ugrega pola. Hukam jasa pun do mudah mah. Jemaah menyiha, panjen ma panjen ma biyone do, poni do saja do. Jemaah ini nyara go dua ni ya. Tu bama aswan tadi kiri dia masih. Tapi me bega kian jini dia. Tanah sabi do, teka teka di jemaah jemaah go jemaah ga kian jini. Ira poni aku loga jine, tejo gangsang dua bega kian jini lagi. Masamu masamu. ถ้าอถินจีโหลโหก็แลอถินจีขันนี่แต่ก็ตะชู่พ้องดอจีเว้ยเบ้ก็อถินจีไล่จ้ะไม่ซ้อมมุไม่ซ้อมมุด่าเบ้ก็ด่าอถินจีนี่ด่าตะแกโหก็อถินจีขันยะได้ดูก็แลยะคู่ยะคู่ขึ้นมาตูได้ซ้อนน่ะบ่ฮู้ดาใบแม้ล้อกาจีหาแล้วเอาขันนี่ก็ไม่ลาบีโซโลสิยตู้โกตู่อถินจีจีตัวละ ဒါကြောင့်ဒီအမတန်တတိထားဖို့ကောင်းတယ်ခနေ့ပြောရမှာကတော့ပရမအတ္တဆိုတဲ့ဇမာအကြီးအကြောင်းကိုပြောပြီးပြီစီဝအတ္တတမာဒိဋ္ဌိနဲ့မိစ္ဆာဒိဋ္ဌိကကြောင်းမြန်တယ်မရှိတာကိုမိစ္ဆာဒိဋ္ဌိကအရှိလို့ယူထားတယ်မဟုတ်တာကိုမိစ္ဆာဒိဋ္ဌိကအဟုတ်လို့ယူထားတယ်တမာဒိဋ္ဌိကမရှိတာကိုမရှိအတိုင်းမြင်တယ်သိကောင်းတာလေ မဟုတ်တာကိုမဟုတ်အတိုင်းမြင်တယ်ဒီဒီတမာဒိဋ္ဌိကဘယ်လိုများတက်သွားတယ်လို့ဆိုတော့ပထမဆုံးတော့ကံနဲ့ကံရဲ့အကျိုးကိုမြင်တဲ့ကမ္မပကတာတမာဒိဋ္ဌိဒါကိုပိုင်အောင်လုပ်ရပါတယ်မပိုင်ဘူးနော်မပိုင်ဘူးတက္ကဒီကတစ်ဆင့်တက်ပြန်တော့ဟိုကြားတဲ့ဇံတို့ဘာတို့ထားလိုက်ပါတော့ဝိပဿနာတမာဒိဋ္ဌိအနိစ္စဒုက္ခအနတ္တကိုပိုင်အောင်ရှုရပါတယ်ဝိပဿနာက အဲ့ဒီကတက်တော့ဝိပဿနာရဲ့အကျိုးမဲ့ဖို့ဒါတွေကတော့အကျိုးရတွေပါတော့ဝိပဿနာဟာသိပ္ပံဖို့ဥစ္စာကိုအခုလူတွေကသိပ္ပံတဲ့လက္ခဏာမရှိဘူးသူတို့ပိုင်နာမပိုင်နာတော့ဘုန်းကြီးကမသိဘူးပေါ့လေပိုင်ဖို့မရဘူးဘာဖြစ်လို့လဲဝိပဿနာပိုင်ရင်ဒီအဝတ်ဒီအစာဒီအနေ ဒီအစဉ်အပြင်မျိုးမဆင်ရဘူးမဆင်ကောင်းဘူးဝိပဿနာပိုင်အဲသူတို့ကပြောတယ်အာဖရာလက်တက်တော်တို့ငါဝိသ္တာခါတို့သောတာပန်တောင်မှဆင်သေးပြင်ပြီဘယ်နဲ့သူတို့ကပိုးတဲ့ဘက်ကိုအားကြနေကြတာကိုတကယ်လေးတဲ့ဘက်မှာဒီလိုတရားရသွားလုံးဖို့တောထွက်ပြီးတော့ယဟန်ပြကြဘိက္ခုနီပြကြအဲ့ဒါတော့မမြင်ဘူး วิฑาคาสินเนี่ยเปลี่ยนเนี่ยตาฤทธิ์ตมิฤทธิ์มวยฤทธิ์ตอดาบันผิดบี้บี้ดาโกตรุก็ทวบี้รอตาทูชะฤทธิ์วิฑาคากะตะเนี่ยก็ပြောเด้อมวยยะเด้ตะเทตาตะเทตมิหลูบาเว้ปากะบาตะติ้งบารมีผิดละเด้อเมียวตมิหมูหลูล้วยๆกะเล้เนี่ยพระยาสีก็เตยอมวยยะดาบาเอ้อหลูปกกูမျိုးก็တော့ ဒီဖြစ်နိုင်ပါတယ်သူတို့နီးနေသူတို့ဟန်နေသောတာပန်လည်းဖြစ်နိုင်ပါတယ်အာယုံလည်းခန်းစားနိုင်ပါတယ်ဟိုဘုရားလက်ထက်ကပဲတရားတွေရတော့တခါတည်းတောထွက်တောထွက်တောထွက်ဒီလိုဖြစ်လာကြတယ်တခါတော့မထွက်တောင်းလည်းပဲသိခါရှိရှိနဲ့နေလို့ဘယ်လိုလာကြလဲဒါကြောင့်ဘုန်းကြီးကပိုင်ဖို့မရပါဘူးဒီလူတွေဟာ
ဒီမပိုင်လို့မို့ဒီအခြေအနေမျိုးနေကြတာပါဒီဘုန်းကြီးတွေလည်းပိုင်ပုံမရပါဘူးမပိုင်လို့မို့ဒီအစားမျိုးစားပြီးတော့ဒီအနေမျိုးနေကြတာပါပိုင်လို့ရှိရင်ဒီအဝမျိုးကိုမဝတ်ထိုက်ဘူးဒီအစားမျိုးကိုမစားထိုက်ဘူးဒါလို့ဘယံဗဒာမနေထိုက်ဘူးအဘအသိအောင်ရက်သေးရွာထဲမှာမနေထိုက်ဘူးယခုအဘအသိလည်းခံ ဒါပေမဲ့လို့ပဝဉ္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 
di niwa di do te yang wadi. Karego widego tabi niwa di do te yang wadi. Todo ada sure ayawo tu di. Ayawo tu do suraga masilo punya ayawo tu do pioni da. Todo ada sure ayawo tu di. Karego biuye biuya bo bau la layem. ละโยสวะตะคุกุเพียงปิสุลีปิสุดัดเลอิเวระโกก้องๆซูซูอเมียวเมียวกูอโจละโยกังบอลาเพียงเล่นคันสังลีคันสังดัดเลอิสามีคันดาเอ็งไสนะมะไนปั่นตะโอซีอะศีนทะเคนจีเบดีนิวาทีห้องคันดาเอ็งเป็ดทีฉิงเวคันดาเอ็งอะเดดเลยวย တကယ်တည်းမိအမြဲတည်သောအရာဝတ္ထုပဲဒီတရားဝတ္တိခန္ဓာအိမ်မှုအစုစုနိုင်မိမိအလိုသို့လိုက်ပါစေနိုင်သောအရာဝတ္ထုပဲဒီဒီခန္ဓာကိုယ်ထဲမှာအတ္တဆိုတဲ့အကောင်ကလေးရှိကိုရှိမနေ့ကနည်းနည်းပြောခဲ့ပြီနော်အတ္တဆိုတဲ့အကောင်ကလေးဟာဒီ ဘာသာကြလူမျိုးများကတကယ်ကိုအကောင်ကလေးရှိလို့မို့အဲသေသွားလို့ရှိရင်အဲ့ဒီအကောင်ကလေးနေဖို့ရန်အိမ်များတောင်မှဆောက်ပေးကြတယ်ဒီအကောင်ကလေးရှိကိုရှိသေးတယ်လို့ရှိကိုရှိနေတယ်လို့ယူဆတာနော်ယူဆတာအဲ့ဒီအတ္တအကောင်ကလေးဟာဘယ်လောက်များတတ္တိရှိတုံးလို့သူတို့ကအဲတတ္တိတောင်မှကျမ်းပန်ထားကြသေးတယ်သူတို့ကဆိုတာတာမန်မဟုတ်ပါဘူး ရှင်းပညာရှိတွေကရှင်းပညာရှိတွေကသာသနာ့မှာဖြစ်နေတဲ့ပညာရှိတွေကဒီအတ္တကိုအမတအမှုန်တင်ထားကြတယ်မရှိတဲ့အတ္တကိုအမတအမှုန်တင်ထားကြတယ်ကာရကောပြူရေးပြူရာပေါ်ပေါက်လာလျင်လျောစွာတခုခုပြင်ပြုစုတည်ပြုစုတတ်လေသတ္တိတတ္တိအတ္တဘယ်နဲ့နေတုံးလို့ဆိုတော့ဒါကလည်းကြံ့ညဖန်ညတာဖြစ်တော့တယောက်နဲ့တယောက်မတူပါဘူး တချို့ကဒီဟရိယနှလုံးဟရိယနှလုံးမှာအတ္တနေတယ်ဟိုစိတ်ဝိညာဉ်နဲ့ဆင်ဆင်လေးဖြစ်သွားတယ်တချို့ကအတ္တဆိုတာဒကိုလုံးပြန့်နေတာဒီခန္ဓာကိုယ်ကြီးသလောက်အတ္တကြီးတယ်ခန္ဓာကိုယ်သေးသလောက်အတ္တသေးတယ်ဟိုတချို့ကလည်းအတ္တဟာဒီဝန်းထဲမှာအကျော်ကြီးသုံးခုရှိတယ်အလဲမှာအဲ့ဒီအကျော်ကြီးရဲ့ အကျော်ကြီးများရဲ့အလဲမှာအယောင်အလင်းနဲ့တောက်ပြီးတော့ဒီအတ္တနေတယ်ခန္ဓာကိုယ်ထဲမှာအတ္တကိုအမျိုးမျိုးကြံကြတယ်နော်အတ္တဆိုတဲ့အကောင်ပဲအကောင်ပဲအသက်ရှိတဲ့အကောင်ပဲအသက်ကောင်ပဲပြောခြင်းပြောဝိညာဉ်ကောင်ပဲပြောခြင်းပြောဗမာကလက်ပြားကောင်ပဲပြောခြင်းပြောဒီအတ္တကိုကြံဖန်ထားကြတာအဲ့ဒီအတ္တဟာဘယ်လိုသဘောတူလို့ဆိုတော့ မဟုတ်ဘူးเนาะမဟုတ်တော့ဘူးသူတို့ပြောနေကြတာကကာရကောပြူရေပြူရာပေါ်ပေါက်လာလျင်လျော်စွာတခုခုဖြင့်ပြုစုလီပြုစုတတ်လေဤဒီခုဘုန်းကြီးအတန်းထွက်ပြီးတော့တရားဟောတာဒါတရားဟောဖို့ဝစီကံနှုတ်မှုတခုပြုစရာပေါ်လာတယ်အဲ့ဒီနှုတ်မှုတခုပြုစရာပေါ်လာတော့အတ္တက တလို့ခေါ်ခြင်းလို့တလို့ပြောခြင်းလို့ဒီအတန်တွေထွက်လာရတာဒီတော့ဒီပဇာဒါကအတ္တမဟုတ်ဘူးအတန်ဒါကအတ္တမဟုတ်ဘူး
Eddie, Adan Twella, no ga, Adan de Pilla, Ongado, Adagan, Luka, or the Adawina, Adawina. Pony Doga, Oda Nyaswaga, Adaga, Luta, Moho, Sega, Lulu, Say Jump, Citizen, you'll be pit there. Eddie, Citizen, you'll be pit there, Niyama. Galo, Adan de Coup, Chipo Yam, eh? Say, do a miyaji pit. Babido, left out the chair, Dima, great, the thing of Sega, pit them, who la. Did a grass or a dangale, left out the chair, Dima, the dang love at first. Did a say, do a miyaji, the Gadam Chipo Yam, say, do a miyaji. Say, do a bello low, don't look so low. Say, jump here, that yogi. A miyapai. Kupatama, namale, like Jalu. Tanda Motana Nando, Hesha Bajam, Chigundon. Tanda Motana Namane, I'm Megan, Sia Bajam, Megan, Megan, Jam Chigundon. Rubanasa Yodo, Ilagon, Rubanasa Yodo, Alagon. Sip your dancing, then Eddie Yodiga, Panida. The Patama, the Citizayo, Sura Usari, Panida. You know, Kunaga, Pony, Atam Shipoyan, Sip here. Say Pierre de Kama, say John Pierre de Yogrigale, say the capture in Yodaku, say the capture in Yodaku Suro. Left out the Chetima, get it a thing of Yogriga, Chenny Doga, say Duga, Chenny Doga, say the Yodrigale, get it a thing of Peso Varopo, Chenny Jada. Eddie Doma, the one day Maho, Agam Masu Varo, Nagoga, for two we daddy, see there. Gan Jong, say Jong, Udu Jong, Ahara Jong Sure, for two we daddy, see there. Yaku say jump yet there, but Yotema bare, but to we done eh? The Nago Kanagurema, a mere chip yen eh, but to we done eh? Did you? What they jar? What they jarro, a dantella, yo? A dantella, eh, a kama. The Trigaya, a damn yo matrapen, say a loo jar. Ponido, when ya yo so that see there? When ya yoga, bear guy, beat up, la, ga, so there, a damn chipo ya? Yaku, they are damn the chipo ya? อตังกะเลรื้อสีกาปากุ้งผิดละเดเอ้อเบอัตตะกะบาปิฏามะหุบบ่ซิกกะปิฏโลสิทธิสะยุคฤจองดิอตังถั่วยาดาบาโลสรุปปี้ตั่วยออัตตะมะลู่ร่ออูเอ๊ะเอ๊ะชีพุทธะเมสวาป่วนน่อมะมูเก็งง่อดออัตตะกะดิอตังฤทธิ์ผิดอ๋องลุ่ลุ่มอตังผิดเดดิโลละเดกูกาเรกอปิฏเยปิฏยาบอบ่าวละเลยิง เลยโยซออัตตะคู่กูเปลี่ยนปิสุลีปิสุดัดลีมาราวูเวเอมนะอมนต์ตินทาจาเดเนาะเวเรกอก้องๆซูๆอมโยมโยกูอโจลโยกังปอลาเปลี่ยนเลยคันสันลีคันสันดัดลีอัตตะกะก้องดาผิดๆไม่ก้องดาผิดๆอัตตะกะคันซะล่ะบ่พี่ดูวนเนี่ยมาอัตตะก้องนี้ก็ฉิเดกูเอซู้บ่าတော့บ่ซ้านยินตอกยินเออดิตะซงตะคู่จောက်แค่ไก่ไล่นี่ซ้านี่ดาก็อัตตะอลุอไดตวาอแท้ตวาเนี่ยออกตวาเนี่ยเออแล่เนี่ยเออดิอัตตะอลุอไดเออทมิ้นลุกูเออยูปิ๊ดออัตตะอลุอไดเล็ดดีกาทมิ้นลุกูยูปิ๊ดอเออปัสสะแท้ยောက်อัตตะอลุอไดต้วนดาดาก็กาไรก็ปิ่นี่ดาปิ่นี่တော့ทมิ้นซาโลก้องไล่ตาโลขันซาดาก็เวรณาก็ขันซาดา อัตตะก็ขันษาอัตตะก็อก้องแล้วตัวขันษาเลยไอ้สร้างยินตอกยินเว้ยดิจောက်แค่โตก้ํามิเด้ซุโลสิยินตั้วดิบาดิอนันนาบาดิไอ้ดุขเวทนาผิดแต่องค์สาโกตรุอ่ะอัตตะก็ขันษาดิอัตตะเว้ยขันษาเสียสิยินอัตตะเว้ยเตียวเนี่ยเตียวรูปายุงนี่บาดิญินโตเอ้เตกก้องมาละเตหละบาละตายาดิยินดาอัตตะก็ตายาดาตรุก็เอ้อายุซุโซจิญินโลมุ เออดิอามาซะไล่ตาเป็นเนี่ยเนี่ยอะเพียงสิทธิ์เป็ดเอ้ออัตตะก็สิทธิ์เป็ดอัตตะเป็ดตาอัตตะไม่เจนัตตาอัตตะไม่ใจตาเวรโกก้องๆซูๆอมโยมโยกูอโจลโยกังปอลาเพียงเนี่ยคันสันดีคันสันดัดดีเด้พ่อนี่โตเตียรอกะบ่ฮู้บ่เวรณาก็คันซะล่ะดิสิทธิ์เสรีได้แท้มาเวรณาโซได้เสรีได้สิเด้ก้องน่ะแลทุกขเวรณาโซได้นามเนี่ยคันซะไล่ มะก้องน่ะแลทุกขเวรณาโซได้นามเนี่ยคันซะไล่เด้อะก้องมะก้องมะชินเล่นเด้อะก้องมะก้องมะตินชะเด้อายุงจ่อดออุเบกขเวรณาเนี่ยคันซะไล่เด้พะย่ะป่วนล่ะลูกบ่าพะย่ะป่วนล่ะลูกบ่าพะย่ะมะป่วนเงินก็တော့เอ็มตะปัญญาရှိเดียดิเวรณาไม่ရှိပါဘူး
Atta khanzare de. Karego virego dami. Dami khanna ein saindamya nai. Painta osi asyanta khenji bedi. Khanna eina saindagaro. Duvere, atta ga osu nida. Di khanna ein taku lungu, atta ga osu nida. Ponyido deyado ga atta masibusura ma osu nai bu. Di khanna goji pshimme, pshimme. Ome, name, deme, osunene adam, si, gu. Akeri adagada, kanago, osunene, si, budam yaswaga. Ini pun no mure kama. Rubam, bake away another. Wirana, bake away another. Dinya, bake away another. Akono adam, hokuji, horo muda. Rubin sahi, dam, bake away, ada, abawida. Yoga ada solo si yin de. Na yi dan rupang abadaya tamo diya diyo ji bhema. Majama maare lu pshin naim le de. Ada ga dupay ne mao la le de. Dupay lo si yin du ga majama ma jindama mao pene. Diro diyo ji ya duwa lo day majama ma ma pshibu. Janya ma ma la la baba wawa pshibu. Delo ji pshin ma bo de. Ada ma si lo mu majama ma le pshia de. ไปญ่อๆปิ้งช้าๆเลยเสียได้ตัวโหลได้บ่มาไม่เพ็ดไหนบ่กูโหลได้แลไม่เพ็ดไหนบ่กูอาจารย์อาลิยสาเสียดาบาลูกตามีขันธ์8ไฉนตะเมียไหนปัญญาโอสีอศีลตะเคียนจีเวดีบะหลอกมาไม่ปัญโลโอณีดีเลยปัญเลยแลสุดิบะเนโลปิ๊ดโอขันยะโลปัญเลยแลสุดิบะเนโลปิ๊ดอนาขันยะโลปัญเลยแลสุดิบะเนจองทุกข์ดิอนายอกาดิอภิขันยะโล อัตตะมโหลุโปอัตตะมะชิโลโปโหลโพธะมัสสะปุณณมุมะเปี้ยงปิ๊ดเสียนยาบะเดนิวาติหังขันธาเอ็งเป็ดติฉิงเวขันธาเอ็งติเปี้ยงงาผิดอยู่สนิมมะกวยอติเล่ละเยตะกะเดมีอเมตีดอตะโบเวดีอะหังขันธาเอ็งกะขันธาเอ็งเบ้เอ็งเสียงกะอัตตะขันธาเอ็งหังนี่โอร่อตุกะดิมะโออองน่อตุมะเปียวบุ ขันธ์8ห้องนี้โอหลุเป็ดดอขันธ์8อติเปียงตัวเลยทีจ้ะรอก้านจ่องเปียงน่ะอัตตะปิゅเรก้านจ่องขันธ์8อะก้องสู้ยะอัตตะกะดิสัมมะดองยะโลสิยขันธ์8กะเปมะขันธ์8กูยะอัตตะกะกุตุก้องมูดิมะมะปิゅโลสิยขันธ์8กะนักขันธ์8โลตะละปะปะลุขันธ์8โลยะอัตตะกะอกุตุดิมะณีโลสิยเพิ่น ငရဲခန္ဓာအိမ်ပိတ်တာခန္ဓာအိမ်တရိစ္ဆာန်ခန္ဓာအိမ်တလို့ရတယ်အတ္တပြုတဲ့ကံအတိုင်းပဲခန္ဓာအိမ်တော့ရတယ်ဒီခန္ဓာအိမ်အဟောင်းဒီပြည့်ချိန်ရကြလို့ရှိရင်ခန္ဓာအိမ်အသက်ပြောင်းပြီးတော့အတ္တတည်တယ်သူတို့ဟာနဲ့သူတို့တော့ရှင်းလိုက်တာဒီလားသေတော့ဘယ်နဲ့လို့ဆက်တုံလို့ဆိုရင်အတ္တကဆက်သွားတာပဲဟိုကံကြောင့်တော့ခန္ဓာအိမ်အတ္တပြုတဲ့ကံကြောင့်တော့ခန္ဓာအိမ်အကောင်းဆို
ရှင်းအောင်လဲရှင်းပညာရှိတွေလောက်ထားကြတယ်တော့ပါတယ်တော့ပါတယ်ဘုန်းကြီးတို့ဗုဒ္ဓမြတ်စွာဘွင့်တော်မူတဲ့အခါကြတော့အတ္တမရှိဘူးဒါဖြင့်ခန္ဓာအိမ်တစ်ခုဘယ်လိုလုပ်ရအောင်ဒါကံကြောင့်ရတယ်လေဘယ်လိုလုပ်ပြောင်းလို့ယုံနာတွေကဖြစ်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 နေတဲ့ဥစ္စာပဲဒီဘဝကသေတော့ဟိုဘဝကိုဘယ်နဲ့လုပ်ပြီးတော့ပြောင်းလို့လို့အဲ့ဒီပြဿနာသိရှုပ်သွားတယ
ကံရဲ့ယုံနာအစင်မှာကံရဲ့တတ္တိတွေပါနေတယ်ဒီကံဤကြတော့ကံအာယုံဖြစ်ဖြစ်ကံပြုတော့ငါတွေ့ခဲ့ရတဲ့အာယုံတွေဖြစ်ဖြစ်နောက်ရောက်မဲ့ဘဝကအာယုံဖြစ်ဖြစ်ထင်လာပါတယ်အဲ့ဒီထင်လာတဲ့အာယုံကိုဆွဲပြီးတော့ယခုဘဝမှာပြုတဲ့ကံကဖြစ်စေရှေးတော့ငါပြုတဲ့ကံကဖြစ်စေအကျိုးပေးလို့မို့ယုံနံတဲ့ ဘဝတည်းမှာရပါတယ်အဲ့ဒီနည်းနဲ့ကံကြောင့်ပဲပြောင်းရပါတယ်လို့ပြောတယ်ဒါဖြင့်ကိုသိုးရတဲ့ဘဝကြီးဘယ်နဲ့လုတ်ပြီးတော့ပြောင်းနိုင်တုံးလို့ဆိုတော့အဝိဇ္ဇာကဖုံးထားလို့တဏှာကလေဒီအဟောင်းခန္ဓာအကုန်လုံးစွန့်ရတော့မယ်ဆိုရင်အသိခန္ဓာသူညွတ်နေတာပဲညွတ်နေတော့ကမကောင်းတဲ့အာယုံကြီးကိုထင်းလာပြီမဲ့လို့သူဆွဲစရာဖမ်းစရာမရှိတော့ဟိုရေနဲ့နေရာကပေါ်လာတော့မိချောင်းကြီးပဲဆွဲ
လဲဆွဲတာပဲ
ไม่ใช่กูยောက်ตัวดาเว้ยตะอย่างที่ดีบวชก็เตลุผู้บวชกูอัตตะย่อมน่ะบ่ถูกก้านจองก้านเนี่ยอโจผิดเตยุคติ่นนั่นเตยย่ะดาเว้ยลุ้พ่อนี่โตก็ชินไล่เปียนโยกาเรก็วีเรก็ตามีนิวาติโตตะยังวะติตะยังวะติขันธาไอ้ผู้อสุสุ၌ตะคู่มะจังสีมันกวยเว มิมิเน่ใจสนิทกายอองไล่บาสิနိုင်တဲ့သဘောပဲဒီခန္ဓာအိမ်မှာသူ့လိုလိုက်ရတယ်ဒီအိမ်ကိုပိုင်နေဆိုရင်ဒီလူအလို့အတိုင်းဒီအိမ်ဟာဖြစ်ရမယ်ပြင်းချင်းသူပြင်းမယ်ဖြတ်ချင်းသူပြင်းမယ်အဲဒီအိမ်ကိုရောင်းရင်ရောင်းမယ်အဲ့ဒါလို့ပေါ့တဲ့ဒီခန္ဓာအိမ်အတ္တကပိုင်နေတာဖြစ်တော့ခန္ဓာအိမ်ကိုအကုန်လုံးပဲသွားလိုက်အတ္တကခိုင်းတာဟိုဈေးသွားเสียရှိတယ်အတ္တကသွားเสียရှိတယ်လို့သွားပ
ทมิสาเลยบรุษาอัตตาสาทมิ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 สาบ่ยังเล็ดดิบาดิอกုံลงหลุ่ยย่อไปတော့ปะซัดดิบาดิตั้วดิบาดิจိတ်แค่ไปတော့เนี่ยอ่ะอัตตาหลุ่ยได้ดิเตี่ยวเนี่ยเตี่ยวเมียนโลฉิจาเดอัตตากะฉิทาไจจาเดอัตตากะไจทาขันษาจาเดอัตตาขันษาราตรุก็ดิก็บ่ห่มยุ่งน่ะยุ่งน่ะยุ่งน่ะใส่จองเพชรเดใส่ตะซายุ่งเพชรหลุ่มหมู่ญิมุล่ะดิเหตุปิสิกระดงกระเดก็เว้ย ดิโลภะไห่เนี่ยอายุนตะคู่ก็ฉิจิเนี่ยจี้เนี่ยโหลสิยินสิทธิ์ตะษายุคติก็แล้วเป้ดีอไตไล่ไปတော့ดีอายุมายောက်နေပါတယ်ดีอายุเนี่ยไซနေပါတယ်มုံးโหลสิยินแล้วเป้ดิโธตาจองมုံးโหลสิยินရှင်บอရှင်แม่สิทธิ์ติก็ดีอายุก็มုံးနေတာเป้สิทธิ์ตะษายุคก็จี้เนี่ยอเนမျိုးยောက်တော့แล้วมုံးจี้ติดาเป้ ခွန်ကြီးတို့ကအတ္တမပါဘူးဒီစိတ်စေတသိက်ယုတ်တရားတွေကြည်ပဲသူတို့ဖြစ်နေတယ်နားလည်လောက်ပြီနော်အတ္တကိုဒီဝအတ္တခေါ်တယ်အသက်ကောင်အတ္တလို့ခေါ်တယ်ပမာကလိပ်ပြားလို့ခေါ်တယ်ဝိညာဉ်ကောင်းလို့ခေါ်တယ်အဲ့ဒီအတ္တမရှိဘူးလို့ဗုဒ္ဓမြတ်စွာကအကုန်လုံးရှင်းပြီးတော့ဟောတော်မူပါတယ်သဘောအလုံးစုံသောတတ္တဝါဟုသမျှသည် ဝေဒနာအစွမ်းတတ်ဒီကြောင့်ဟောတိထိုဤအမှုကိုစီပြုတ်၍ယခုအနေဖြစ်တည်၍နေနိုင်ပေ၏သောအတ္တတို့အတ္တသည်ကာရကောပြုရေးပြုရာပေါ်ပေါက်လာလျင်လျော်စွာတခုခုဖြင့်ပြုစုလေးပြုစုတတ်လေ၏ဝေဒကောကောင်းကောင်းဆိုးဆိုးအမျိုးမျိုးကိုအကျိုးလျော်ကံပေါ်လာပြန်လျင်ခံစံလေးခံစံတတ်လေ၏သာမီခန္ဓာအိမ်ဆိုင်သမျှ၌ ပိုင်သာအုပ်စီအရှင်သခင်ကြီးဗေဒီနေဝသည်ဟောင်းခန္ဓာအိမ်ပြည့်သည့်ချိန်ဝဲခန္ဓာအိမ်အသေးလေး၍အမြဲတည်သောသဘောဗေဒီတယံဝတိတယံဝတိခန္ဓာအိမ်ဟုအဆုစုနိုင်တခုမကြံစီမံခွဲဝေမိမိနှစ်ချိုင်စနစ်ကြောင်လိုက်ပါစေနိုင်တဲ့သဘောဗေဒီတို့အမှန်တန်ပြောထားကြတာတာမန်ပုဂ္ဂိုလ်တွေမဟုတ်ဘူးနော်ဘုန်းကြီးတို့ကျမ်းစာကလည်းသိတယ်တကယ်ပညာရှိတယ် တကယ်ကိုပညာရှိရုံနဲ့မကဘူးတချို့ဇံပင်ရှင်ကိုရတယ်ဒီဇံပင်ရှင်ရတဲ့ပုဂ္ဂိုလ်တွေကလက်လှမ်းမိကမ်းပြီးတော့သွားလို့မဟုတ်အတ္တရှိတယ်အတ္တရှိတယ်အတ္တရှိတယ်အဲလက်လှမ်းမိကမ်းလာခဲ့လို့မဟုတ်သာဝရဘုရားရှိတယ်ဖန်ဆင်းတဲ့သူရှိတယ်အဲ့ဒါလို့ဖြစ်လာခဲ့တာအမတန်မှဘုရားကိုကျေးဇူးတင်စရာအကောင်းတယ်ဘုရားပွင့်လာတော့မှမရှိတာကိုမရှိလို့သိကြတယ်ရှိတာကိုရှိလို့သိကြတယ်သိလို့မ
beku dwe ga le beku dwe ho lu tin ma tan a myin che de beku dwe ga beku ni dwe ho lu beku ni dwe ga le beku ni dwe ho lu tu lo di anaisa dukkha anatta taik shin ya de taik chu sa de a kha ja do taya dwe ba lu me yak ko yak yak ja de pi lo tu lo ma do ga tila a che khan ga em tan kaung de phongyi do lu su phongyi do ye yahan tan ga do mya tila a che khan ma kaung ba bu ပါဖြစ်လို့ဒီလူတွေကငါးပါးသီလတော့ပေါ်ပေါ်ကလေးကိုင်တရားတော်ကအဲ့ဒါလောက်တင်ဖဲကမလဲငါးပါးသီလအပြင်အိန္ဒြေကိုစောင့်ကြည့်တဲ့စက်ခုံတရေနဲ့မျက်စိနဲ့မြင်လို့ရှိရင်လောဘမဖြစ်ဒေါသမဖြစ်စောင့်ကြည့်ပါကောကာယကနာဇီဝကာယနဲ့ဖြစ်လို့ရှိရင်လောဘမဖြစ်ဒေါသမဖြစ်စောင့်ကြည့်လို့
ลบบาดอดาไม่ตู้บ่อองทิ้งฉันลูกตะนูลุอย่าบาดาจังพุ่นนี่ก็ตายาอองไม่รู้จักบาเนี่ยตายาอองสาระตอกฐานนี่ก็ไม่รู้จักบาเนี่ยอมุ่นเต็มไม่ได้จักบาเนี่ยอวอสาระตันชิ้นยังไม่ได้ตอบบาเดตายาอองไม่รู้จักบาเนี่ยบ่รู้ลบบาขึ้นนี่บีลบบาขึ้นนี่โดยชิ้นเตียเนี่ยเอ็มดำมาล้างนี่บาเดถ้าจังบ่รู้จำมาอีหลอกเนี่ยตันชิ้นยังไม่ได้หลอกเนี่ยกูจะสาจะซ้ํามาเอ็มดานี่ หม่อเต็มพี่တော့ไม่เป็นไรอย่าซ้ํามาเนี่ยเตยะโลจีนเย็นบ่เลยตูรกองผิดชินเอ้อตัวพ่อนี่ก็เปล่านี่ล่ะอ่ะพ่อนี่ก็ดิไสกู้เนี่ยเปล่านี่ล่ะบ่ฮู้เตยะก็ปีตะล้นหลุเปล่านี่ล่ะเอ้อโหตรงก็เบิกขุฤเบิกขุนี่ฤก็ดิตีละตึกหลุเนี่ยดิตูรกองสุโลชินตีละตึกหลุเนี่ยยะคุตูรกองหลุอขอกันเนี่ยอาภะติ่มเลยอาภะอติ่มคันเนี่ยพ่อนี่ก็เว้บาเลยเอ้อดิอาภะอติ่มคันเนี่ยปกกูฤก็ อเมยสุดูฤาก็เบลอทินตาจาตรงยะหันดาโลทินตาเลยเว้บาเลยเว้บาเลยอเวจีอเวจีอเวจีทีแรกก็พุ่นนี่ก็ที่คู่ลูฤาสู้ว่าတော့ดกาดกมะฤานาบาทีละลงจักซ้ํามาทีอัตตะมวยวันจองเนี่ยสัตว์เนี่ยทีละกูสิ้นเจียงย้องอย่าเว้จักซ้ํามาเปล่านี่แหละบ่รู้อัตตะเต็ดผู้ยังน่ะตูไม่ป่ายังไม่ผิดหรอกป่ะ ဒီဥပုဒ်တိပါရိစောင်းပြီးတော့ဥပုဒ်ရက်ရှိစောင်းလို့ရှိရင်လောဘဒေါသမဖြစ်အောင်ထိန်းပြီးတော့ဣန္ဒြိယတံဝရတိလပါထိန်းကြစမ်းပါအခက်ဆုံးပါအခက်ဆုံးပါဣန္ဒြိယတံဝရတိလကြတော့စိတ်ပါထိန်းရပါတယ်အဲ့ဒါကြောင့်သိက်ခက်ပါတယ်သိက်ခက်လို့စိတ်ပါမထိန်းလို့ရှိရင်တရားမရပါဘူးဒါကြောင့်မို့လို့မနေ့တုန်းကလေဣန္ဒြိယတံဝရတိလတန်အောင်တိလတွေလည်းစင်ကြဲလို့ဒီရုပ်ဖဲနံပဲလို့ခွဲလိုက်ရင်
ตีละก็ซินเจ๋นนี่เป็นเป็นมาอเปจ่มาเลยเตย่าก็เลยยอมมาตันเนี่ยไม่ใช่ผู้ยกเพ่นน่ะไม่ใช่อนิสสะทุกข์จี้เป้อัตตะเลยไม่ใช่ผู้ถ้าได้ตีนี่ดิเอ้อสุละโสดาบันผิดตาบ่อเป้เป้มาจ่ดอมาเลยจะคู่หลูรวยยอปุญญีรวยยอแค่นี่ดาก็ไอ้ตริยะตาวนาตีละแลแค่เด้ดิโยโยตีละแลปุญญีนี่มาแค่เด้เอ้อล่ะจังดิเตย่ารวยตีเยตันเนี่ยเตย่าไม่ปอกเพ่นน่ะโดมุ เดี๋ยวนี้กูเสกมาชิมไปเนี่ยจะรู้ดีตัวใหญ่เด้อน่าเลยสิจริงๆเนาะพี่รอชื่อกาที่พญาเล็ดแกเบิกกูเบิกกูนี่ดิเตย่าย่าเด้อสุดแล้วอุษาเตย่าฮ้อได้ปู่กูนี่ก็ไม่ต้องตีจ๋าดิแล้วเนี่ยทอดปะยะจะรู้ตีจ๋าดิอนิสสาบาสุดแล้วอุษาปิปิตตะตากูเปล่าเปล่าหลุยะทุกขอนัตตาฤปิปิตตะเปล่าหลุยะเด้ออนัตตะตองมาอัตตะไม่หุกูรู้เปล่าย่าเหยมาเปล่าเนี่ยรอติปิหาดิ ไอ้กามาตรุกะตีละสิ้นๆเจเจเนี่ยตะแกเล่แม่ผู้โลจินเนี่ยสรุษอย่างกูอย่าบาดะฮ้อปี้หยังกูอย่าบาดะเออตาเนี่ยสับพี่တော့ဘုန်းကြီးนันตโกวาทตุกกูกะนี่ပြောมั้ยดิตุกกะจีญูเสียแล้วก็ได้เส้นซาเสียแล้วก็ได้ตะคาตรงน่ะมหาปะสาปฏิโกฏมิဆိုတဲ့မိတွေတော့โกฏมิอ่ะ သူတို့တာကိဝင်မင်းသမီး900ဘေကုဏီလှုပ်လာတော့တာကိဝင်မင်းသမီး900ကဘေကုဏီလှုပ်လာတဲ့အခါမှာတရားဟောဖို့လို့နေပြီမြတ်စွာဘုရားတရားဟောတော်မူပါလို့ရှောက်တယ်မြတ်စွာဘုရားကကောင်းပြီဘေကုဏီများကိုတလှည့်စီဩဝါဒပေးရမယ်လို့ဒီဩဝါဒပေးစွမ်းနိုင်တဲ့အသက်ဒီ40ကျော် ปัญญากาแลสิอัตตะกาแลเลเสจ่อกิเลสตากามกุงนี่บาดิไถ่ไหนไถ่ไหนตะชั่วแลยะหันดาฤเอ้อดิโลปกโกฤโกเบิกขุนีเมียนโอวาทะเปียะเมะลุอะไม่หนอสิพุทธะเมสวากะอาศีจีเมียนหนอมูไลตะมะพ้อเนะอะไม่หนอสิโลยะหันดอฤอะเสียนไตโหตะบาอะแห่โหนี่ดีตะบาอะแห่ดีนี่ตะโลเวโอวาทะเปียะ ဒီဘေကုဏီ900သူ့လက်ရောက်ပြီဆိုကိုတော့တပည့်တော်ကိစ္စကလေးအလုတ်ကလည်းကိုဟာကိုရှာတော့ရတာပေါ့ဘယ်ကိစ္စကလေးရှိနေလို့အရှင်ဘုရားတပည့်တော်ကိုစားဘာပြေးလိမ့်ဆောင်မှာကိုတော့ဟောကြားရောဒီလိုနဲ့ပဲနက်နက်ကလေးနှောက်လာခဲ့ဒီတော့ဒီအရှင်အာနန္ဒာကအာနန္ဒာ ဘေကုဏီမြတ်ဩဝါဒပေးကြရင်လားခဏဘု து အလှဲ့တုံးမြတ်စွာဘုရားကတော့တိလည်းပဲ
ตะกะเลสายาเอาไปတော့ไม่ได้ดิกะนี้ศีลนันตกะเนี่ยแหละเตียศีลอนันตนันตกะก็ตู้แห่จะรู้สิตู้ก็ไม่ไปตู้ญาติกูซัดลบไปတော့นี่บาดิเนี่ยสอพระญาติก็เมียนน้อมหมู่ได้กูศีลนันตกะไม่ไปล่ะกันเลยที่เบิกขุนี่ 900กะอนุมจาได้อาคารตรงนั้นตู้เยชินบัญญินผิดเลยบวชมางาหยาสลุงงามอมมาไม่ตันติเก็บผู้เดดิดิผิดบงงาชินอนันตกะก็เลยยะหนาผิดปี้ดาบายะหนาผิดปี้ไปแม้ตู้ก็เลยอเปญญินในบาดิยะยะชิห้องน้อมเยเดติตู้ก็เบิกขุนีมาดิเนยินยินนี่นี่เตยสกะเปียวโอวาดาไปนี่โลสิยตู้โลอเปญญินยะได้ปกุฤกะตั้นจีอุนันตกะตู้อุษาฤเน กะนี่ดองย่อย่อนๆๆนี่เลยตู้อุษาดิโหร้องน่ะตู้ๆมอมมาไม่ทันจะกูแล้วตู้ก็ย่อย่อนๆๆเนี่ยเออออว่าดาไปนี่เลยตู้ง่าเปล้อเสียชิ่นนี่ย่อมเด้ยะหานาแม้เสร็จถ่าတော့บ่ฮู้ช่องแน่เนาะเสร็จเลยลุတော့บ่ฮู้ติเนี่ยอะเปิ้ลรู้สรอกยะหานาบ่เนี่ยพ่อนี่กูไม่เสร็จตัดหาแค่เนี่ยแค่น่ะเอ้อยะหานาช่ํามาบ่ฮู้เสร็จสรดาหิโห ဟိုခီရီတို့ဝတ္တပါတို့ဆိုတဲ့ဥစ္စာကအကုသို့မှာရှက်ရတာအကုသို့ဖြစ်မဲ့နေရာမှာသာရှက်ရတာယခုဗမာလူမျိုးကအကုသို့မဟုတ်တဲ့နေရာရှက်နေတာကအလွဲဖြစ်ဘုန်းကြီးကတော့အကုသို့မဟုတ်တဲ့နေရာရှက်ပါဘူးအကုသို့နည်းနည်းပါးပါးဖြစ်တာတော့ဟိုဒီအကုသို့လူတိုင်းဖြစ်နေတဲ့ဥစ္စာရှက်ပါဘူးဘုန်းကြီးကအဲ့ဒါကြောင့်ဘုန်းကြီးနဲ့လူတွေနဲ့ရောဘုန်းကြီးတွေနဲ့ရောတခါတခါဂလန့်ကြကြနေတာရှ
ตุกะแลดิเบิกขุนีมาฤกูตายารามะหมดตุกะยะหันนะဖြစ်ပြီးတာမရှက်ပါဘူးဒါမှမပြောเสียဖြစ်နေအဲသူမောမာတွေเนี่ยခုအတိကိုမခွဲသေးဘူးเนี่ยပြောเสียဖြစ်နေလိမ့်ဒါကြောင့်မရှက်ပဲမှာမသွားဘူးရှင်းတဲ့ကတာဒါနဲ့ဗုဒ္ဓမြတ်စွာကအော်ဘိက္ခုနီများဩဝါဒပေးတဲ့ယဟန်တွေကကိုစားမထက်ရဘူးကိုယ်လည်းကိုသွားရမယ် ဘုရားမြတ်စွာကပြညတ်တော်မူကြံရောရှင်သန္တကအခက်တော်ကြုံသွားပြီ။ဒါနဲ့ရှင်သန္တကအလှဲ့ကြတော့ကြွရရောဘိက္ခုနီမတွေကလေရှင်သန္တကကြွလာတဲ့ဆိုရှင်လို့ဓက်ကဓက်ကဓက်ကတပြင်းဘုန်းကြီးတွေလာတော့ကတော့အရေးမကြီးပါဘူး။သူတို့ဝတ္တရားတိုင်းနာပြီးတော့ဝတ္တရားတိုင်းပြီးကြတာပဲ။ ရှင်းနန္ဒကကြွလာတယ်ဆိုတော့ရှင်လို့နေတယ်အဲဒါလေခြေဆေးဖို့ရန်ရေခတ်တဲ့သူကခအဲခြေဆေးဖို့နေရာထားလုပ်တဲ့သူကလုပ်နေရှင်လို့ပြောလို့ဘေကုနီမာတယ်ဒါဓာတ်ဓာတ်ဒီခွန်ကြီးရမယ်တိတ်လုံးလို့ဒါကြောင့်ခွန်ကြီးကမချက်တာဓာတ်တည်းတော့ဆတ်တယ်နေဦးဒီဓာတ်ဆတ်တာကိုပြောဦးမယ်တနေရာတုန်းကလေဒီအရှင်မေကြီးရ ဆိုတာဘုဒ္ဓမြတ်စွာရဲ့တပိတ်များယူပြီးတော့နောက်ကလိုက်လာတော့တဏှာကြတော့ဥယျာဉ်ကြီးကောင်းလိုက်တာသူကကြည့်ပြီးတော့ဟာတရားအားထုတ်ဖို့သိကောင်းပါလားအဲမြတ်စွာဘုရားအဲတပိတော့ဒီမှာတရားအားထုတ်ရေးပြရစီဖုရားမြတ်စွာဘုရားတပိတ်မြတ်စွာဘုရားယူတော်မူပါဗျာခက်တာခက်တာကဘုရားကိုတောင်းပါသီးလား မြတ်စွာဘုရားသပိတ်ယူတော်မှာဗျာတပိတော်ဒီမှာတရားအားထုတ်ပြန်နန္ဒကမေနန္ဒကမူမေဂိယငါကတယောက်တည်းငါတပါးတည်းရဲ့ဟာမြတ်စွာဘုရားကတရားပေါက်ပြီးသားဗျာတပိတော်ကတရားမရသေးဘူးအားထုတ်ပြန်ပြီဗျာငါတပါးတည်းရဲ့ဆိုလဲမလျှော့ဘူးတိလားကဲယူကဲယူကဲဆိုပြီးတော့မြတ်စွာဘုရားသပိတ်တော်မြတ်စွာဘုရားယူပြီးတော့ကြွတော့မေဂိယဥမေဂိယက ไอ้ดิแท้ဝင်ပြီးတော့သူကတရားအထုတ်မယ်လို့ထိုင်လိုက်တာထိုင်လိုက်တော့တရားမတင်လာဘူးရှင်မင်းစိတ်ပေါက်လာတယ်ထိုင်တာတော့တကယ်တရားထိုင်တာပါတကယ်လူလူချင်းချင်းတရားထိုင်တာအမရှင်မင်းစိတ်ပေါက်ပြီးတော့မောမမိတ်တန်နေအချွေရန်နေတဲ့သူကအမစီးစိန်နဲ့ခံရတာဘာလဲငါဘာဖြစ်တာလဲငါတရားထိုင်တာအခုဟာထထိုင်မရဘူးရှင်မင်းရင်မဖြစ်နေဘူးတတ်တာဒါဟာနဲ့
ไม่ผิดหูงาดีนี่ลุတော့ไม่ผิดหูงาอกุตุฤทธิ์ผิดนี่တော့มาเว้ยเจียนเมียนผิดไปတော့ตาย่านี่ดากูมอมมาไม่ตันช่วยยันนี่เนี่ยตูซี้เซ็งเนี่ยนี่ดากูนั้นเนี่ยไม่ผิดจีบุไม่ผิดจีบุဆိုပြီးတော့သူတော့ကောင်းပါတရားထင်ရကထားပြီးတော့ဘုရားအမိလိုက်တယ်မြတ်စွာဘုရားကလည်းဒီလိုဖြစ်လိမ့်မယ်ဆိုတာသိတယ်ဒီလိုဖြစ်ရင်ငါဘုရားတပါးတည်းလို့ဆိုတော့သူငဲ့ပြီးတော့မြန်မြန်လိုက်လာလိမ့်မယ်နှမို့လို့
Then follow later. The video. The yachting of the yamaya. Same in Egyptian, the hotel. That's what I got. Dini Amadutina Samude. Daga, daga. Follow the animal with you. Eddie, that do my same as they go. That young dog, I mean, daddy, take video, Sanjay, ready daddy. Now, Ponya, Mangarori, Makone. ตรุเนจิมะกองๆเนจิมะล่ะฎัฏโพญญะตีเลยเอมนันเนจิโลฎัฏศีลาโลชื่อเองดิตังฆาโรดิลาเลยมั้ยกองๆนี่ย่อมมั้ยซุ้มมามั้ยดิโลฎัฏกรรมไม่ใช่แต่ดูดิมะลาเนี่ยมะลาเนี่ยมะลาเนี่ยดูๆบาเวตะการะกะมะดิแหละดูโลเว้ยเอมนันเย็นๆนี่ๆกินโยได้ดูดิแหละชื่อฎัฏกรรมเนี่ยล่ะนะซุ้มมามั้ยพุ่นนี่โดก็รอตีดาก็เอ้อดิโลตีนี่ดาโกตันเนี่ยคนน่ะก็โหชินันตะก็ยောက်ล่ะอะ ဘေကူနေတယ်ရှင်နေတယ်ဥစ္စာကရှင်းတော်ငရေကပြောပြောပါပါနဲ့နေပြီးတော့မောင်းမမိတ်တာအချွေးရံဖြစ်နေနေလာကြတာဖြစ်တော့အဲ့ဒီတတ်ပါလားဒီဘဝမဟုတ်ပါဘူးဒီဘဝမှာသူတို့ယောက်ျားတွေနဲ့သူတို့နဲ့ယောက်ျားတွေကရဟန်းပြုတော့သူတို့လည်းဘေကူနေလောက်လာကြတာပါဒီရှင်းတန်တကနဲ့မဆိုင်ပါဘူးဒါမဲ့လို့အရှင်းတန်တကကြွလာတယ်ဆိုရင်ရှိတတ်အားလျော်ဆိုတာလေကျွင်းပြောလို့အားလုံးငါရတယ်လို့ဒီရှင်းတန်တကကလ
ตั้วล่ะพี่တော့อารมณ์ฉิบาเสิบิไทลุสิเออกระโดดพี่တော့ရှင်းอันရှင်းนันตะก็ไม่หนอหมู่เด้สกาก้าวไล่ตาโหกระนี้เตียห้อมมากันดิเปลี่ยนๆพี่တော့มีเด้นี้เนี่ยห้อมเหม็นเนาะไม่เหม็นดิมีเด้อะคันมามะติยินมะติบาบูลุเนาะရှင်းๆ ชอบอย่างมั้ยแต่น้ําไม่เลยบ่ตอนเนี้ยผิดนี่เลยสรุษิเลยตอนเนี้ยผิดนี่บาเลยลูกถ้าไม่อย่างมั้ยเนาะดิสักกระไดก็ไม่กล้ามุล่ะแต่ตัวเนี้ยโดดชอบท้อตามมั้ยบ่รู้ไม่มั้ยไอ้นี่ไม่ได้กันมาไม่ติยังไม่ติรู้ชอบป่ะติยังติได้ลูกติได้อันนั้นผิดป่ะยมพระตันเนี่ยผิดรู้สิท่านไม่ป่ะเนาะเอตเกนะปิมยัมบันเต เอยัตตะนันตกัตตะอัตตมนาอภิรัตตะยันโนเอโยนันตโกปวารีติอศีลพยาก็ตะบี้ดอดุกูดิโลไม่นานเนี่ยกูเวตะบี้ดอดุวนตาไล่ตาพยาเด้วนตาไล่ตาเด้ตะบี้ดอดุอะมันตันวนหยอกบาเด้เกเอามีชื่อตรงกะดิเบกขุณีฤกูเบกขุเมียกะ 2 มะลุขอเด้ดิทุ่งซา ตะกินีโยนมะรุเสกขุเสกขุปะทาระติไนสังวาไนสาหุทินญะตะโลอะไนสังวาอะไนสาหุทินญะตะโลดิเมศีเด้มาลิดิตะไงยิงอยิ่ขึ้นแต่เนี่ยมาอะเล่ก็ปะทาระโซเดอจิตัดสิเด้ดาတော့ดิหมดลุเปียวเนี่ยดาตรุน้าเล่ไปดาดิเอ้ดิปะทาระโซเดอจิตัดหา ဘုန်းကြီးတို့စဉ်းစားကြည့်လိုက်စမ်းဒီလက်ဖြောက်တစ်ချက်ဒီမှာဒီစိတ်ပေါင်းကလေးတသိန်းဖြစ်တယ်လို့ပဲဒီရုပ်တွေကလည်းပဲကလေးသိန်းပေါင်းများစွာဖြစ်နေတာအဟောင်းဖြစ်ပြီးပြက်အသစ်ဖြစ်ဒီနာကယုတ်ကဖြစ်ပြက်ဟိုနာကယုတ်ကဖြစ်ပြီးတော့ဒီနေဟိုနာကယုတ်ကဖြစ်ပြီးဒီနာကရှင်းနှံတော်တော်ရောက်အဲဟိုနာကယုတ်ကဖြစ်ပြီးဒီနာကရှင်းနှံတော်တော်ရောက်အဲဟိုနာကယုတ်ကဖြစ်ပြီးဒီန
တချို့ကဖြစ်စတချို့ကဖြစ်ပြီးနနေကြတချို့ကဖြစ်ပြီးတော်တော်ကြတချို့ကဖြစ်ပြီးသိကြတချို့ကဖြစ်ပြီးချုပ်ခံနေတချို့ကဖြစ်ပြီးချုပ်နေအဲ့ဒါလိုစက္ကုပ္ပတာရတွေဒီမျက်စိထဲမှာအများကြီးရှိတယ်အဲ့ဒါကို
เออนอกတော့ตอดาปตาราเนี่ยน้าเเละมาอัญญาจิสิเเละติบ่เนาะเออเพชคาซะเพชปีกาซะเพชปีอโตจาเออเพชปีชุกันนี่เนี่ยเพชปีชุกเนี่ยเอ้อแต่อัญญาจิสิเนี่ยเลยโซเเละอุตสาห์ก็หมัดตาบ่เนาะสักกุปตาราโยกละด้วยตอดาปตาราโยกละด้วยตะโลหมัดตาบ่เนาะอะตรุก็ด่ากูติบิดากูดีเตยากองเนี่ยลักษณะก็ขันธ์ 5 ပါးတဲ့အလေအလာဟောတာဟုတ်ဘူးတတ်တဆိုင်ချက်ပါလုံးအခြေကြီးကိုဟောမှာဒါကြောင့်တရားကိုရကြတာပဲသိကောင်းသွားတာပဲနမတော့စက္ကုပတာရဟာမြဲသလားမမြဲဘူးလားရှင်းလို့ရှင်းလို့အာအနေဆံဗန္တေမမြဲပါဖရာခုပိသမေးလေရတာပဲဒါလို့ပြောပြီးလို့ရှိရင်ခုပိသမေးလေရတာပဲကောင်းပြီ ยังอติญสักขุปตาระติอนิสสังมะเมผิดผิดเป็ดผิดผิดเป็ดตันโทมะเมเรอนิสสะติตันโทมะเมโตอนิสสะผิดโตสักขุปตาระติทุกขังวากองโตเอมะกองโตทุกขะโลทุกขังวากองโตทุกขะโลนาเรจินะทุกขะมะหุขุเนาะติงคาระทุกขะสระกองเนมะกองเนทุกขะ ที่อภิเษกดังโกคันเนี่ยเลยสิมนาไปแม้ทุกข์แหละที่หลูတွေကဒုက္ခဆိုရင်နာမဒုက္ခဖြစ်တယ်မဟုတ်ဘူးမကောင်းတာမှမညာဒုက္ခကြီးပဲအဲ့ဒါကြောင့်အဲ့ဒီစက္ကုပ္ပတာရဟာဖြစ်ပြီးပြည့်ဖြစ်ပြီးပြည့်စက္ကုပ္ပတာရကိုနှမတော့ကသုခလို့ထင်သလားဒုက္ခလို့ထင်သလားလို့ဆိုတော့ဒုက္ခံဗန္တိဒုက္ခပါဗျာရှင်းလိုက်တာမှရှင်းလိုက်တာမှအလုံး 양아진สักขุปตาราติทุกขังทุกขะติ양아진สักขุปตาราติอนิจจังเมเลมะเมทุกขังมะก้องทุกขะแลဖြစ်ဤวิปริณามาตัมมังผ่องเปลี่ยนจนตบอดีရှိဤตันโตสักขุปตาราကိုอิตันอิสักขุปตาราติมะมังง่ออุษะติอิตโตอิสักขุปตาราติอหังอตมิง่าဖြစ်ဤ เอตอเอสักขุปตาราติเมอัตตางาอิอัตตาติอิติอีโตตมนุปาติตงอภังมังอยู่จึงกากัลลานุติ่นเลยอบาอุมีโลมะเมยบุลิปิรดุขขะลิผ่องเปลี่ยนเนลิเป็ดเดลิเอริอนิจจดุขขะဖြစ်နေတဲ့สักขุปตาระကိုงาလို့งาဥษาလို့งาရဲ့อัตตาလို့ เดี๋ยวมาอุ้มล่ะเป็ดนี่ดาเว้ยเด้อัตตะเบ้ห่มดอมะเลยเป็ดนี่ดาเว้ยเด้งาองค์ษาสุโลษิยตู่มะเป็ดอองาก็ทิ้งไหนมาบ่เด้งาบ่ป่ายลุตู่เป็ดถาบ่เด้เป็นงาองค์ษาห่มดอมะดุเป็ดมาอัตตะห่มดอมะดุเป็ดมาดิสักขุปตาระงาห่มดอมะดุตู่มะชินตู่เอ้ดุโลมะเม้ปี้ดอกาดิ อภิเษกเป็ดดันคันပြီးတော့ဒုက္ခဖြစ်နေတဲ့စက္ကုပ္ပတာရဟာငါဥစ္စာလို့ရှုဖို့သိရလားမသိမှာဖုရားငါပဲလို့ဒီစက္ကုပ္ပတာရကိုရှုဖို့သိရလားမသိမှာဖုရားဒါငါရဲ့အတ္တပဲလို့ပြည့်နေတဲ့စက္ကုပ္ပတာရကိုရှုဖို့သိရလားမသိမှာဖုရားဗန္တေရှင်ဖုရားဣတံဤမမြဲတဲ့ဆင်းရဲတဲ့စက္ကုပ္ပတာရကိုငါငါဥစ္စာဟုရှုခြင်းက နောဟိကံလံမသိတော့ပါဖုရားတဲ့စက္ကုပ္ပတာရရှင်းတော့ပါစက္ကုပ္ပတာရရှင်းတော့ဒီကုလုံးတဲကစက္ကုပ္ပတာရရှင်းတော့အနိစ္စဒုက္ခအနတ္တတယ်လို့ပဲဒီနားထဲမှာဒီနဂလောင်ထဲမှာအကြည်တတ်ရှိတယ်သောတာပတာရလို့ခေါ်တယ်ကံကြောင့်ဖြစ်တာစက္ကုပ္ပတာရကလည်းကံကြောင့်ဖြစ်တာသောတာပတာရကလည်းကံကြောင့်ဖြစ်တာ ไอ้ที่ตัฏฐปตาระนักลองแท้มาเนาะอจิตะตู้จ่องจ้าตู้จ่องจ้าไอ้นี่อจิตะဖြစ်တယ်ตัฏฐปตาระကိုလည်းဒီလိုပဲမေးတာပဲနေစာလာအနေစာလာအနေစာပါခင်ဗျာကောင်းပြီအနေစာဖြစ်တယ်သောတာပတာရကိုဒုက္ခအကောင်းလို့ဆိုမလားဒုက္ခမကောင်းလို့ဆိုမလားဒုက္ခပါခင်ဗျာအဲဖောက်ပြန်ပစ္စည်းတတ်တဲ့အဲ့ဒီသောတာပတာရကိုငါငါဥစ္စာလို့ ชุติ่นบ่าดอกมะล่ะโลสรุปบ่ชุติ่นมาพะยาตอดะปะตาระหาอนิจจังทุกขังอนัตตะชินตัวยอกานะปะตาระตากองแท้มา
นั่นก็อดุ้ยไข่หยอกๆมาอนัตยะเนี่ยอนัตยะเนี่ยคําว่านี่แหละเอดิตอดาวิญญ์ผิดผู้ยังกานะปตาระสุดาสิเด้กามกัญญ์ผิดได้อยู่เว้ยเอริกานะปตาระกูแลคนก็รู้เว้ยอเนสาดุขะอนัตตะโหลสงผัดจ้าย่อเออรู้เบรอก็สงผัดท่าตรงนี้สรุปสรุปสิสิก็แลรู้เตยะก็ดิโหลเล่ละท่าจ้าน่ะผิดดอรู้ดาริกูรู้สงผัดโหลยะเด้นี่ ส่งเปลี่ยนเลยยะเลยนี่ตรุชอบบงค์ฮะนี่สักกุตตระกานะเอ๋อหุบิอะลุงกานะปตาระก็เลยคนก็รู้เว้ยชอบเนสาทุกข์อนัตตะบาพะยาชีวะชามาเลยชาอภยะเยยินนามาอยะตาก็อยู่ได้ชีวะปตาระสิเด้ก้านหยอกผิดตาก้านหยอก เอริสีวะปตาระกูแลนิสาละอนิสาละตุกาละดุกาละอัตตาละอนัตตาละเอลโลเมเรกามะอนิสาทุกข์อนัตตะโลตรุเจ่งเล่เจ่งไหนเนี่ยตีเล่ตะเกะตีเด้กายะดิขันนากูตะกูลงมาดินาเรจินเดโซเรอติตะผิดเดเนียได้มากายะปตาระสิเด้ตะกูลงสิดาตะกูลงสิดาดิแลผ่าฉิเปีย ดิฉิเถฉิเถละเถเปียสัมเมอภยาอัตมะเอริเนียก็ล้วยโลสิเนี่ยกายะปตาระตะโกลงสิเด้กายะปตาระตะโกลงสิเด้เอริกายะปตาระตะโกลงสิเด้กายะปตาระเนี่ยกัญจ์ผิดเอริกัญจ์ผิดเด้กายะปตาระกูแลนิสสาละอนิสสาละทุกขาละดุขาละอัตตาละอนัตตาละหลุมไปแล้วอะลุอนัตตะบาพะยาลุตรุๆช่องไหนจ้ะท้าไหนจ้ะ ตะแกเรติจ๋าตะคันโหมโนดวาระสุเรดาก็หลูเรน้ําเลยบวนสิทธิ์ตะคู่สิเดเอริบวนสิทธิ์တွေကိုလည်းအိဋ္ဌာလအိဋ္ဌာလဆိုတော့စိတ်အိဋ္ဌာကအမတန်ရှင်းတာပဲစိတ်တွေကတော့တစိပိတစိပိတစိပြောင်းနေတော့အမတန်ရှင်းတာပဲအဲ့ဒီမโนဒွာရဆိုတဲ့စိတ်လည်းပဲအိဋ္ဌာဒုက္ခအနတ္တဘာဖရာလို့ဆိုတော့ဒွာရ 6 ปุพเพวะอศีพยาไม่มีชื่ออู้กะเป็นนอตะบิอศีพยา ผู้เบวะอศีพยาไม่มีชื่ออู้กะเป็นนอตะบิโดดุติเอตันอีอิสัตติกายรณะโซเดอารณะ6ใบอนิจจตุกขะอนัตตะอภิโกปัญญาตัมมะปัญญายามะป้องมาเปลี่ยนมังกันตะวิปัตตนะปัญญาภิญยถาภูตังหุไตมันสวานอตะบิโดดุติตุเตตังก้องสวามีอัปปาภิพยาซ้อๆเลยอ่ะกรรมฐานเนี่ยนี่จ้ะตะบิโดดุเมญนี่ภิ ดาไม่แน่ผู้อนิจจาโซเดอุสสาตะบี้ตะโดเมญณีบาบีเด้ซ้อๆเดกะวิปัตตนาปัญญาเนี่ยตะบี้ตะโดเมญบี้ตาဖြစ်နေပါบีก้าวบีดิอเปญเบกะรูปายุงด้วยอศีลนิสสาละอนิสสาละศีลน่ะเวรูปายุงอเปียงล้วยฤาเมญญาตะเวคู่เวดูรูปายุงเนี่ยนั้นๆจี้ก้าวเนซูโหเน่เลยจ้ะတော့ညှို့ซ้อလို့นั้นๆจี้ไม่ก้าวဘူး ညနေကြတော့တကယ်တည်းဒီသူပဲညနေကြတော့သူတို့အစင်းကလေးတွေဟာတမျိုးကြီးဖြစ်လို့အဲ့ဒါပြန်ပြီးတော့မပြုတ်မပြင်မဖီးမလဲလို့ရှိရင်ကြည့်လို့ကိုမကောင်းဘူးမမြဲပါဘူးဒါကအဲ့ဒါတော့မမြဲတာတယ်မကောင်းဘူးဒီလက်ပြောက်တစ်ချက်ဒီအတွင်းမှာပဲအဖြစ်ပြက်တွေရူပါယုံနေရှိနေတယ်ဒါကြောင့်အပြင်ဘက်ကရူပါယုံတွေနေဆာလာအနေဆာလာလို့ပြီးတော့အနေဆာပါဖရာ ตัฏฐายุงอตันฤณิสสาละอนิสสาละโลไปတော့อนิสสะบาพะยายะกุซ้าနေတဲ့ยะตายุงฤอสาฤอสาฤเนี่ยมาပါတယ်อยะตาฤโชชินสะพังปินสะพังอังอาคะဆိုတဲ့อยะตาฤณิสสาละอนิสสาละလို့ဆိုတော့อนิสสะบาพะยา အတွေ့အထိဖြစ်တဲ့ဖွဋ္ဌဘာယုံတွေကောင်းကောင်းဆိုးဆိုးဒီဒုနဲ့ရိုက်လို့နာတော့လေဒါဖွဋ္ဌဘာယုံပဲ
ແລະກະເລແມ່ກັນລູອະຍະດາຊິເດດາພຸດທະບາຍຸເອີ້ດີພຸດທະບາຍຸເດຍະອະເນສາລາອະເນສາລາລູຊໍອະເນສາວາພະຍາອະລຸງດີເດອະປິນເພກກະອະມິໂຍມິໂຍບໍ່ເລດີຈ້ອງຍີຫາລະໄລດາຊໍຍິນດາດໍາມາຍຸອະດີຈ້ອງຍີຫາມະກ້ອງມາບູຊໍຍິນເລດາດໍາມາຍຸອະປິນເພກກະຣູປະຕະດາກະດາລະດາພຸດທະບາມາດະບາດິປິນອາຍຸງດີກໍດໍາມາຍຸລູຂໍເດ ไอ้ธรรมยงเนี่ยนิสสาละอนิสสาละဆိုတော့อนิสสาပါဖရာเอลุဖြစ်ကြတယ်အတင်းလို့ဘာလို့ဒီလိုဖြစ်နိုင်တုံးလို့ဆိုတော့တပည့်တော်တို့ရှေးတုံးကတည်းကပဲဝိပဿနာပညာเนี่ยဒီရူပတတ္တကန္တာရတ္တာဖွတ်တ္တဗဓမ္မယုံဆိုတဲ့အပြင်ကဗဟိတကအာယုံတွေဟာအနိစ္စဒုက္ခအနတ္တဖြစ်ကြောင်းကိုစောစောကတည်းကသိပြီးသားဖြစ်ကြပါတယ်ဖရာလို့ဆိုတော့ဧဝမေတံပဂိနိယော อริยตาวกตยถาภูตังตัมมปัญญายะปัตตะโตอริยะဖြစ်တဲ့မြတ်စွာဘုရားရဲ့တပည့်မှာများကမှန်မှန်ကန်ကန်သိပြီဆိုရင်ဒီအတိုင်းပဲမြင်နေတယ်အနိစ္စဒုက္ခအနတ္တလို့မြင်နေတယ်လို့အဲ့ဒါလို့ဝမ်းမြောက်ဝမ်းသာအဲဒီကလည်းကြည်ကြည်နတ်နတ်ခွင့်ပြုနောက်တစ်ခါအလုံး 72ပါးပြီးသွားပြီနော်အဲ့ဒါကိုတခုလာမယ်ဘဂိနီယောနမရောစက္ခုဝိညာဏံစက္ခုဝိညာဉ်တိနေသံဝါနေသဟုမှတ်တင်ကြသလောအနေသံဝါအနေသဟုမှတ်တင်ကြသလောဗန္တေအရှင်ဖရာအနေသံအနေသပါတိယံအကျဉ်စက္ခုဝိညာဉ်တိအနေသံမမြဲ တံတောမမြဲတဲ့စက္ကူဝိညာဉ်သည်ဒုက္ခဝါဒုက္ခဥွေမှတ်တင်ကြသလောသုခဝါသုခဟူ၍မှတ်တင်ကြသလောဗန္တေအရှင်ဖရာဒုက္ခဒုက္ခပါတိယံအခြင်းစက္ကူဝိညာဉ်သည်အနိစ္စံမမြဲဒုက္ခဒုက္ခတိဝိပရိနာမာဓမ္မံဖောက်ပြန်ခြင်းသဘောရှိတံတောစက္ကူဝိညာဉ်ကိုဣတံဤစက္ကူဝိညာဉ်သည်မမှန်ငါဥစ္စာတိဣတောဤစက္ကူဝိညာဉ်သည်အဟံအတမိငါဖြစ်၏ ဧတောဤစက္ကုဝိညာဉ်သည်မေအတ္တငါဤအတ္တတိဣတိဤသို့တမနုပါတိတုံမိစ္ဆာဒိဋ္ဌိဖြင့်အဖာမန်းရှုခြင်းငါကာလ ानु သိလျော်ပါဥအံလောဗန္တေရှင်ဘုရားနောကံလံမသိတော့ပါအဲ့ဒါစက္ကုဝိညာဉ်ကိုမေးတယ်စက္ကုဝိညာဉ်ဆိုတာရူပါယုံကိုသိတယ်အသိဘယ်မြဲမလဲရူပါယုံကိုသိတဲ့အသိမမြဲလို့စက္ကုဝိညာဉ်ဟာတော့ကြတော့ပျောက်သွားဒီပြင်အာယုံတစ်ခုရောက်လား เพ่แม่นมั้ยล่ะอตุรุบ่ชุ่มเปาะไล่จ้ะสุตตวะวิญญาณเนี่ยจ้าနေတယ်ตตวะปตาระကိုหมี่ပြီးတော့ဖြစ်တယ်ตตวะวิญญาณเอริตตวะวิญญาณကအတန်ကိုจ้าတယ်ตตวะปตาระကจ้าတာမဟုတ်ตตวะปตาระကဓာတ်ခွက်သဘောမျိုးဟိုจ้าတာကလူကจ้าတယ်လို့ပဲตตวะปตาระကဓာတ်ခွက်ตตวะวิญญาณကจ้าတာကာဏปตาระနှာကောင်းထဲမှာရှိတယ်ปตาระကဓာတ်ခွက်ဒီကဏယုံကိုလာပြီးတော့ထိခိုက်တဲ့အခါမှာဓာတ်ခွက်ထိတော့ကာဏဝิญญาณက
ကိုစီဝဝိညာဉ်ကတိတာကောင်းတယ်ဆိုတယ်စီဝဝိညာဉ်ကတိတာအဲခန္ဓာကိုယ်မှာကောင်းကောင်းဆိုဆိုထိကြပြီဆိုလို့ရှိရင်အဲ့ဒီထိတာကကာယပဒါရကိုဖွတ်တာပါရုံကလာပြီးတော့ဓာတ်ခိုက်တာအဲ့ဒီဓာတ်ခိုက်တဲ့အခါမှာကာယဝိညာဉ်ကတိတာကောင်းတယ်ဆိုတယ်တိတာတခါဒီစကုသောတာကနာစီဝကာယဝိညာဉ်ဖြစ်ပြီးတဲ့နောက်မနောဝိညာဉ်ဆိုတာကလိုက်လာတယ်တဏ္ဍပင်္ဂါတော့ဘုန်းကြီးထပ်ပြောမယ
ကိုယ်ကလည်းဆက်ပြီးတော့အဲ့ဒီအတိတဲ့အတိတွေဟာနေစာလာအနေစာလာလို့မေးတော့မူတဲ့အခါကျတော့သူတို့ကလည်းကမ္မထာအာထုတ်တာဖြစ်တော့တကယ်သိတာတကယ်သိတာနှုတ်နဲ့ရွတ်တဲ့အတိမျိုးမဟုတ်ဘူးတကယ်ကိုမမြဲတဲ့အနေစာပါလားလို့သိတယ်မမြဲလို့ရှိရင်အဖြစ်အပျက်ဒဏ်ကိုခံနေရတာပေါ့ခံနေရတယ်ဒါပြန်ဒုက္ခလားဒုက္ခလားနာရကျင်တာမဟုတ်ဘူးကောင်းသလားမကောင်းဘူးလားဆိုတော့မကောင်းဘူးပေါ့ဒါပြန
ပြောတာဟုတ်လားမြေရမှာယခုတော့အနှစ်သာရအတ္တအကောင်ကလေးမဟုတ်တော့အနတ္တတွေပေါ်လို့ဒါကြဲအဲစကုပဒါရစတဲ့အဲအတွင်းကအာရဏချုပ်ပါကိုလည်းအနိစ္စဒုက္ခအနတ္တလို့သူတို့ကမြင်ပြီသိပြီနှခုကလည်းဝိပဿနာအထုတ်ထားလို့သိတယ်ယခုလည်းထပ်ပြီးတော့မေးတော့ရှင်းတယ်နောက်တခါအဲအပြင်ဘက်ကအာယုန်တွေလည်းပဲအနိစ္စဒုက္ခအနတ္တလို့သိပြီမြင်ပြီတကယ်လည်းဝိပဿနာအထုတ်ထားလို့သိတယ်ယခုထပ်မေးတော့လည်းရှင်
เออคนน่ะก็สักวินญ์ก็ผิดไล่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 เสร็จแล้วอุษาริยะขณะๆอะเปียงแล้วผิดได้สิทธิ์นี้แหละเว้ยอนิจจาทุกข์อนัตตะโตตีดิเอ๊ะมันตันดิอายตนะ 가야วิญญ์ก็แลอนิจจาดีหนอเพียงแต่มโนวิญญ์ก็แลอนิจจาจีซะเบ็มมาจังนี้ตะแลหลุพุ่นนี่ก็เปล่าหลุเด้เบ็มมาจังนี้ตะแลเอ่อชีบวะมาชีบวะมาผิดเด้ยุบด้วยไอ้นี่ยุบด้วยกูซูบ้าတော့คลุ่ดไต่เด้ဆိုလို့ရှိရင်ဒီไต่เด้คลุ่ดก็เอ่อคลุ่ดရဲ့အထည်အတွေ့ကဖတ်တာပါယောชีบวะတဲ့မှာခုနကကာယပတာရတွေကဒီဖတ်တာပါယောရဲ့အထည်အတွေ့ခံရတယ်အဲ့ဒီမှာကာယဝิญญ์ဖြစ်တယ် กายปตาระก็แลอนิจจาพุทธบายงก็แลอนิจจากายวิญญ์ก็แลอนิจจาชีซงกองซงตะโกลงหาอยู่แลอนิจจานังแลอนิจจาอธิไอ้ไข่ฎัตฤแลอนิจจาบาเป้ล่ะลูกอกုံลงมีนี่บิเลยอกုံลงมีนี่တော့ဒီရှင်းတန်တကကသိပ်ပြီးတော့တရားဟောကကောင်းတာဖြစ်တော့ဥပမာပြောဦးမယ်ပဂိနီယောနှမရူတေသာပိဥပမာမိဒီကဇာယတော့တောက်ပါတော့တေလပฏิပါဒစီမိ เตลัมปิสีทีลิอนิจจังมะเญวิปริณามาธรรมังผ่องปัญญังตบอสิอิวัตติปิมีสาทีลิอนิจจังมะเญวิปริณามาธรรมาผ่องปัญญังตบอสิอิเอสสีปิมีตองมิเลยันทีลิอนิจจังมะเญวิปริณามาธรรมาผ่องปัญญังตบอสิอิอาภาปิอะยังอะลินทีลิอนิจจังมะเญวิปริณามาธรรมาผ่องปัญญังตบอสิอิมีตองนี่แหละเนียนจิจะซั้นสิ เสียเลยว่ามีลောင်တိုင်းลောင်တိုင်းဒီစီကုံသွားတယ်အဲမိစာမိစာကလေးမလဲပဲမိလောင်တိုင်းလောင်တိုင်းမိစာကလေးကုံသွားတယ်အဲ့လိုအနိစ္စတွေနော်အခုတခါဒီစီနဲ့မိစာကြောင့်တောက်တဲ့မိစီနဲ့မိစာကမှအနိစ္စဆိုလို့ရှိရင်တောက်တဲ့မိဟာဘာမို့တော့သူကဘာပြီးတော့မမြဲသေးအနိစ္စသူတို့ကအနိစ္စဖြစ်လို့ရှိရင်သူတို့ကြောင့်ဖြစ်တဲ့အယောင်အလင်းကအနိစ္စပေါ်အဲအဲ့ဒါလိုပါပဲတဲ့ สักขุปตาระสุรากะและอนิจจรูปายุงสุรากะและอนิจจสักขุวิญญ์สุรากะและอนิจจอาลุงอตวินมาแลจี้จี้อเปญมาแลจี้จี้อาลุงอนิจจจีบาเวตุปมาตะမျိုးပြောဥမယ်တယ်ပကိနီယောနှမတို့မဟာတော့ကြီးကျဲသောတိဋ္ဌာတော့တီး၍နေသောသာရာတော့အနှစ်သာရသာရဝတ္တအနှစ်သာရရှိသောဒုက္ခတသစ်ပင်ဤမူလံပြီးအမြင့်သည်လီအနိစ္စမမြဲ วิปริณามาธรรมังผ่องปัญญังตบอสิขันโธปิปินสินทีติอนิสสอมะเญวิปริณามาธรรมังผ่องปัญญังตบอสิตาขาปลาตันปิติเขติยั่วทีติอนิสสังมะเญวิปริณามาธรรมังผ่องปัญญังตบอสิสายาปิอยิฏฐีติจิสังติเต็มเป็นตะเป็นลงชาปิรอนิสสชาลุไม่อยากอนิสสาเนี่ยผ่องปัญญังเนี่ยตบอสิเออตูเนี่ยอยิฏฐ์เบ็ดเนี่ยนี่ไม่รู้สรอกอยิฏฐ์และอนิสสพอ ทายาปิอยิฏฐีลิอนิสสังมะเญวิปริณามาธรรมังผ่องปัญญังตบอสิยิปกิณียอนมะรุย่ออจินตุติเอวังอิตุวะเทยะเปียวยาอิไกยะเปะตุเปียวยาตะนิอมุกัตตะมหาโตทุกขะตะโทติปิญจิมูลังปิอเมติลิอนิสสังมะเญดาอะมังวิปริณามาธรรมังผ่องปัญญะดาเลอะมัง ขันโธปิปินสินทีติอนิจจังมะเญดาเลอะมังวิปริณามาธรรมังผ่องปัญญะดาเลอะมังตาขาปลาตันปิติเขติเวทีติอนิจจังมะเญดาเลอะมังวิปริณามาธรรมังผ่องปัญญะดาเลอะมังอัตตาโตติปิญจิยาสายาอะจินอยิฏฐิอัตถิสิตาโตอยิฏฐินิสสาอะเมยิดิโลซะยังมามะล่ะอะฉิกันนี่อกုံลงมะเยเบเนอยิฏฐะมาเมยเดลุเปียวยังมามะล่ะ เอ้อล่ะจังดีขันธ์นั้นเนี่ยสั่นญาติอ่ะอกုံลงอนิจจทุกข์อนัตตะนี่บาเว้ลูกเอ้อลูกอเมษิปี้တော့ဒီအရှင်အရှင်ကတခါဥပမာပြရတယ်ပကိနီယောနှမတို့ဒေသာပိဥမာမိဒီကဒီဟာကတော့ရှင်းနေလို့ဘုညာအဲ့မပေးဘူးဟိုနွားနွားကိုတတ်တတ်တယ်အဲ့မတန်းနွားလေတဲ့ဖြတ်တတ်ခွဲတတ်တဲ့နွားတတ်သမားကနွားတကောင်ကိုတတ်တယ်
นัวเรกาโกตัดพี่တော့อโปยีโกตุบ้ามาไม่เป็ดสิอะตาฤโกบ้ามาไม่เป็ดสิอายุฤโกบ้ามาไม่เป็ดสิชาเรมาสิได้อจ้อกลีฤดิชอกแท้เอ๊ะอมีกลีฤชอกพี่တော့ผิดพี่တော့มาตู่ด้ายถ่าเลยตู่ด้ายถ่าพี่တော့อายุเนี่ยเปลี่ยนพุ่งตาเลยนโกนัวหุบดีเองมาหุบတော့ นัวตัตตมะจ้วงๆจริงๆเนี่ยอแท้ก็อจ้อกลีฤอี้เงยฤเอ่ออมีฤเอ่ออตาเนี่ยอยีเนี่ยกัดนี่ฤเนียก็เอ่ออมีฤอกุลุงตุขวาเป็ดไล่ไปเอ๊ะตรุเว้ฤอนิสสะทุกข์อนัตตะโหลทินฤคันนาโกจีเดมาต้วยดาฤตนาราคะโกอกุลุงขวาเป็ดไล่ไปอนิสสะผิดฤดิดิสัตตุปะตาระโกเบ่เนี่ยลุกไปแล้วต้วยดา งาหลุมาไม่สุนัยเว้เนี่ยเป็ดเนี่ยลุกไปแล้วตนาเนี่ยต้วยดาไต่ดอมะเลยรูปายุงเนี่ยอนิสสาฤกูเป็ดเนี่ยลุกไปแล้วตนาเนี่ยต้วยดาไต่ดอมะเลยโกก็ต้วยดาณีเด้โกก็ตายาณีเด้ทุกข์ผิดเป็ดณีเด้โกก็ดีอายุงโกตายาณีเด้ทุกข์ผิดเป็ดณีเด้โกตายารามานี่ดาบ่ทุกข์ตายาเด้ลุสู่ตรงมาทุกข์เป็ดณีบีเอ้คนเนี่ยก็นัวหาอารมณ์อเฉินนี่ไม่เป็ดเพ้เนี่ยอเปี้ยฤ เออจ้อดิอจ้อจี้ด้วยဖြတ်တောက်လိုက်တယ်လို့ပါပဲတဲ့တဏှာရာကဆိုတဲ့ဒီအဆက်အသွယ်တွေကိုအကုန်လုံးဖြတ်လိုက်လို့ရှိရင်ဒီနွားကြီးမလဲပဲရစရာဘာမှနှစ်သက်စရာမရှိတော့ပါဘူးလို့အဲ့လိုဟောတော့အလုံးသဘောကျလိုက်ကြတာလေဒီယုံနံခန္ဓာကြီးကိုတဏှာရာကတွေကတွေ့တာနေလို့ဒီလိုခန္ဓာကိုယ်ကြီးဖြစ်နေရတာအဲ့ဒီယုံနံခန္ဓာကြီးကိုမတွေ့တာလို့ရှိရင်ဒီလိုမဖြစ်တော့ဘူးလို့ เออหลออไม่หนอชีพี่รอกายกายเปลี่ยนญาติรอเนาะเปลี่ยนญาติรอเฉิ่งดอพี่กูตะคาเบิกขุนีฤาญัสวาพยาสีบาพี่รอวัชชะจาวัชชะพี่รอญัสวาพยากะบ้ามาอไม่มีชูแก่ๆมั่วชุบพี่เปลี่ยนญาติรอเปลี่ยนญาติรอนอกดอยะหันนี่กูอไม่หนอชีเดเบิกขุโตกะนี่นันตกะเยอ้อหาระเนเบิกขุนีญาเยใส่มาเบิ่ลุ่มผิดจาตรงนูซอรอโห 14ရက်14ရက်နေညလထွက်တော့လဟာပြည်သလားမပြည်ဘူးလားလို့ဆိုတော့နတ်နဲ့ရော့နေအဲ့ဒီ14ရက်နေညထွက်တယ်လလို့ပဲသူတို့စိတ်သဘောအတိုင်းနည်းနည်းကလေးမပြည့်တတ်တာရှိနေတယ်နန္ဒကနတ်ဘာထပ်ပြီးတော့ဒီတရားဟောဒီလိုကိုနတ်ဘာကမြတ်စွာဘုရားကအမိန့်ရှိတော်သူရှောင်းလို့တင်းလို့ကမရတော့ဒီတရားထပ်ပြီးတော့နတ်ဘာဟောပြန်ရဲ့ นับบังอาจารย์ได้ได้ရှင်းပြီးတော့တက်တဲ့တဏှာတွေပြပြီးတော့တချို့သောတာပန်တချို့တက္ကရာကံတချို့အနာကံတချို့ရဟန္တာဖြစ်လို့စိတ်ထဲမှာပြီးပြီးတော့သွားကြတယ်။ဒါနဲ့နောက်မြတ်စွာဘုရားစီဘေကုဏီတွေရောက်လာပြန်လို့လှုပ်ပြီးတော့ရဟန်းများကိုအမိန့်တော်ရှိတယ်။ဘေကုတို့ခဏိတော့ဒီ15ရက်နေ့ထွက်တဲ့လာကြီးပြီးနေသလိုပဲ။15ရက်နေ့ညထွက်တဲ့လာကြီးပြီးနေသလိုပဲ။ တချို့ကသောတာပန်ဖြစ်ခြင်းနဲ့ဘေကုဏီတွေသောတာပန်ဖြစ်ကြပြီ။တက္ကရာကံဖြစ်ခြင်းနဲ့ဘေကုဏီတွေတက္ကရာကံဖြစ်ကြပြီ။အနာကံဖြစ်တဲ့ဖြစ်ခြင်းနဲ့ဘေကုဏီတွေအနာကံဖြစ်ကြပြီ။ယဟန္တာဖြစ်ခြင်းနဲ့ဘေကုဏီတွေယဟန္တာဖြစ်ကြပြီ။လာကြီး15ရက်ညလာကြီးပြီသလိုအလုံးအလိုပြကြပြီလို့ဘုဒ္ဓမြတ်စွာမိန့်တော်မူတယ်။ဒါကြောင့်မို့လို့ဘုန်းကြီးကလေဒီမိမိတို့ရဲ့ဒီလေးလေး
Bama, Bama, Diki, Chien, Be, Chego, Delancy, Nibarello. Bake away, Bakudo, Ida, Ida, Naro, Nai, Baku, Yahandi. Raga, Winia, Brio, Dana, Raga, go, Bepio, Chimney, Associo. Dora, Winia, Brio, Dana, Dora, go, Bepio, Chimney, Associo. Moha, Winia, Brio, Dana, Moha, go, Bepio, Chimney, Associo. Tama, Dete, Mangane, you go. Pawedi mimi danda naidu pwazei Pekawe beku do ewanko ini apien Peku yandi riyam miyado Atengi gan inga shibaji do megan megu Pawendo mimi danda naipisi lado Pohuli grun do jenfam nyaswa le labju lado Neibana neino neibana nyokanywe nirodi Neibana bono neibana kishanywe nirodi Neibana babaro Nibbandu, you can send me the hoodie. Did the mother keep it?
ไอ้อยู่มันโกเวถักกะถักกะมิมิตันนะมาဖြစ်ပါစေဖြစ်တာကလည်းဘာလို့ဖြစ်ရမလဲရာဂကုန်စီရမယ်ဒီတမ်းမေမောတတ်တဲ့ရာဂကိုနာနာနာမှာနဲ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 ပါပြီးတော့ကုန်စီရမယ်ငါတဏ္ဍာမှာဒေါသတွေဒီဒီဒီရုပ်ဒီနံဒီခန္ဓာအကြောင်းပြီးပြီးတော့ဖြစ်တဲ့ဒေါသတွေနဲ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 ပါပြီးတော့ကုန်စီရမယ်ဘုရားကလောဘမကောင်းဘူးဒေါသမကောင်းဘူး နာမရှိတဲ့တဏှာရာဂတွေမကောင်းဘူးလို့ဒီလိုသိပြီးတော့တဏှာတွေဒီအယူမနဲ့အနေစာဒုက္ခအတ္တမရှိဘူးအနတ္တဒီယုတ်ဒီနံသာရှိတယ်အဲ့ဒီယုတ်အဲ့ဒီနံကလည်းဖြစ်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 နေတယ်အဲ့ဒီယုတ်နံတွေကိုသားရပြီးတော့နေတဲ့တဏှာလောဘကြောင့်ငရဲ့ကြကြရတယ်အဲ့ဒီယုတ်နံကိုသားရတဲ့တဏှာလောဘဒေါသကြောင့်ပိတ်တာဖြစ်ရတယ်တိရိစ္ဆာန်ဖြစ်ရတယ်လူလုံးလုံးွယ်လူစ
Eri raga do da mohari go pyo ong a pyo me lo. Eri lo da bwa mya lo shi yin raga gung ma de. Do da gung ma de, moha gung ma de. Eri raga gung ong do da gung ha. Di patham pi si ne be sin sa bilo. Tama de ti pi si ya me. Tama ten ka ba. Kau ne ajang be jang me li. Raga pi de ajang go ma jang. Raga ma pi de ajang go jang me. Do da pi de ajang go ma jang mu. Do da ma pi de ajang go jang me. Tama ten ka ba ga. Nama wasa kau ne saka go pyo me. Dusra ipare saka go ga ma pyo gu. Mudawara sadi bare sagago ngama biogu. Nama gamanda kaune elugu lume. Panadi bada arina dana. Abima sriyane saine eludigu ngama lugu. Nga kaune elugu lume. Nama aziwa nga kaune adamwe mune adamwe biro. Sonziyashi yin sonme, beziyashi yin beme, luziyashi yin lume. Saziyashi yin le chujidara same. Elu miya tuhalai lu shi yin. Pema abeli ba chanin domale. Pema sula dodaman karomale. Sula dawa dapang atet de bido, maha dawa dama nama ga bido. Abe liba ga tekare lo de buku, pshena imbare, dhaja mulu. Pobo saza, teya na yung de mo pene. Di deya gu, du lai nasi ya deya wala lu, dhabo ta bido. Kure ngu ja bo li, di megin deya megin, mega pisi gu a jambiu bida ga la. Ngadu ha, di megin lang gu a jambiu bido, neibang asik tua me lu. Edro nalung gun ja ba. Para tanani bodhidaniya bodhidanita munina ananda naya batana hundi ananda gosaram citai ananda naya tamanda batan jamya didanaroji nai munina muni totin payashindi nana bagara tanani hedu aramana sadimya bya ajong daya pisi daya rogu ajong pisi daya rogu bodhidani tabinyu danyan do dapin Uzo ajana bibi malayin, nyala wene di zero muge libi. Ananda gozaran asong masi kung ong tidi. Nyando ida jasa ya pido mudo. Tang ananda naya batanang, miam yong boye ni zong jue da. Jije miemo, to batang di zanaro miyajigo. Wone tazendaka jungge zwapin, jungla di kai upin taywe. Nichai-la-zwa-si-ko-gadoba-i-paya.